धन्यवाद सुंदर भावरे आह्वान करिथिबारु प्रभु आपण को आशीर्वाद करंतु। सर्वप्रथमे सृष्टिकर्ता जीवित परमेश्वर नाम रे धन्यवाद दिए। आम परि अयोग्य को सुंदर सुजोग देइछंती। मोर कोनोसी योग्यता नथिले भी मध्य प्रभु दया करि अछंती। मु विश्वास करे पवित्र आत्मा से निश्चिंत कथा कहिबे। ता सहित मध्य हृदय सहित आमर होस्ट आज्ञा पास्टर जरा सर को हृदय सहित धन्यवाद दिए। से चाहती समस्ते जेपरी प्रभु बढ़ंतु आ से आम मान प्रतिदिन सब विषय सुजोग देउछंती। से सार को धन्यवाद देउछि। प्रेज लॉर्ड। आम मानकर प्रिय निरुपमा बाग सिस्टर अति सुंदर भाव परमेश्वर आराधना करी अछंती। प्रभु तांको प्रचुर भाव आशीर्वाद करंतु। प्रतिभा सिस्टर को प्रेज लॉर्ड। हुए तो आम जूम रे कम हेले कौन हला जो परमेश्वर आमर शक्तिमान प्रभु से आम सहित अछंती। से आम मान को देखु अछंती आ से आम मान को आशीर्वाद मध्य करूछंती। तेणु करिकी आमे आज ये बाइबल स्टडी फेलोशिप रे आमे जेते जन जड़ित होई अछु। ये होची परमेश्वर को इच्छा अनुग्रह। आसंतु आम माने वाक्य को जीवा पूर्वरु संक्षिप्त भाव में परमेश्वर को चरण तले प्रार्थनार सहकार आम माने आज वाक्य को जीवा। सेनाधिपति सदा प्रभु राजा तुम्हारी महान नाम को प्रशंसा गौरव धन्यवाद करुअछि। प्रभु मंगलमय राजा ये समय रे मु दुर्बल तुम चरण तले तुम निकटवर्ती हो अच्छी परमेश्वर पवित्र आत्मा तुम्हें कथा कह। प्रभु तुमरी परमेश्वर से महान वाक्य को मु कहवाई मो पाखे कौन से योग्यता नहीं, किंतु तुमरी दया तुमरी अनुग्रह मो उपरे ढाली दिया परमेश्वर। प्रभु आज वाक्य रे परमेश्वर तुम्हें कथा को समस्त को आशीर्वाद कर। मु निजक तुम पाद तले समर्पित करी धन्यवाद दे। एक पुत्र निवेदन केवल प्रिय प्रभु जीशु ख्रीष्ट नाम रे मागे पिता आमीन। पुनर्बार मध्य प्रेज लॉर्ड। आ फेसबुक रे देखुतिबा हमर यूट्यूब रे देखुतिबा प्रत्येक प्रभु दास दासी मानक मध्य प्रेज लॉर्ड। आसंतु आम माने परमेश्वरंकर वाक्य माध्यम को जीवा। वास्तव रे आउ मोर सेते ज्ञान नाही तथापि आम तो होस्ट आज्ञा सुजोग देई अछंती। मु विश्वास करे पवित्र आत्मा निश्चिंत मते साहाय्य करबे। आज मोर टॉपिक हैला ख्रीस्टीय जीवन रे विचलित केबे आमे हेबा नाही। टॉपिक रा ना होची ख्रीस्टीय जीवन रे आमे केबे हेले भी विचलित हेबा नाही। वास्तव रे मोर प्रिय माने ये जगत रे आमे जो बसवास करू अछु आमे प्रत्येक जीवन मो जीवन हो कि आपण मानकर जीवन हो समग्र मानव जाति जेती जन ए जगत रे बसवास करू अछंती समस्त जीवन रे किछि ना किछि विचलित हला परी समस्या आसे। से पारिवारिक समस्या हो कि पिला मानकर समस्या हो कि संपर्कर समस्या हो विभिन्न रूप नहीं कि से कौन करे ना हमको विचलित कला परी आम जीवन रे समस्या आसी थाए। ये तो पारिवारिक समस्या किंतु सबुठु इम्पोर्टेंट विषय होची आम माने जेतेबेले परमेश्वर को सेवा भी करि थाउ आउ मंडल रे हेउ सेवा रे हेउ मध्य अनेक गुड़े विषय आम मानकर जीवन रे कौन करे ना विचलित आनी थाए। आ जो माने वास्तव रे प्रभुंकर निकटवर्ती बा प्रभुंकर हारे जीए रोपित हेई थांती से माने केबे हेले भी ताहाको आखिरे बा ताहाको हृदय रे सेवा पाई केबे हेले भी निंदार विषय तांको मुख को आसीबो नाही। आ समस्या आसीबा पूर्वरु जो एक परमेश्वर को आमे संतान अटू जो एक परमेश्वर को नाम रे आमे बातिचित नहीं अछु बा तांकरी नाम रे आमे जो ये जगत रे ताहाकर संतान हिसाब रे आमे परिचित होचु सेई आमानक एकमात्र परमेश्वर जे कि यीशु ख्रीष्ट अटंती जे कि से शांतिदाता मुक्तिदाता से जीए ताहाको प्रेम को जी ताहांकर वाक्य को हृदय रे रखी थाए जे प्रकृत रे ताहाको चिन्हि थाए से केबे हेले भी ख्रीस्टीय जीवन रे बा ख्रीस्टीय सेवा रे केबे हेले भी विचलित विषय आने नाही। काहेकि ना आमे पारिवारिक जीवन रे हो जागतिक जीवन जेतले अछु
ଯେମିତି ହେଲେ ପ୍ରତିଘାତକ ଆମମାନଙ୍କର ଜୀବନରେ ଆସିବ, ବିଚଳିତ ବିଷୟ ଗୁଡାକ ଆମ ଜୀବନରେ ଆସିବ, ସେ ଭାଇ ଠାରୁ ଆସିଥାଉ କିମ୍ବା ଯାହା ମାନଙ୍କ ବିଭିନ୍ନ ଲୋକ ସହିତ ଆମେ ଯେତେବେଳେ ବସବାସ କରୁଛେ, ସ୍ୱାମୀ ପିଲା ଛୁଆଠୁ ଆରମ୍ଭ କରିକି ପାରିବାରିକ ଜୀବନରେ ଆମେ ଯେତେବେଳେ ରହୁଅଛୁ, ନିଶ୍ଚିନ୍ତ ବିଚଳିତ ଆସିବ। କିନ୍ତୁ ସବୁଠୁ ବଡ ବିଷୟ ମୋର ପ୍ରିୟ ମାନେ, ସମୟ ଆମ ହାତରେ ବହୁତ କମ୍। ଆମମାନେ ପ୍ରସ୍ତୁତ ହବା ଯେ ପରମେଶ୍ୱରଙ୍କ ଉଦ୍ଦେଶ୍ୟରେ ଆମେ ଯିଏ ଯୋଉ ଜାଗାରେ ଥାଉ ନା କାହିଁକି, ଯୋଉ ଜିଲ୍ଲାର ଲୋକମାନେ ଆମେ ହେଉନା କାହିଁକି, ଆମେ ଗୋଟେ ମନ କରି ଯୋଉ ପରମେଶ୍ୱର ଆମମାନଙ୍କୁ ତାହାଙ୍କର ସନ୍ତାନ କରେଇଛନ୍ତି, ସେଇ ପରମେଶ୍ୱରଙ୍କର ସେବା ଭିତରେ ଆମେ କେବେ ହେଲେ ବି ଯିଏ ବି ପ୍ରଭୁଙ୍କ ପାଇଁ ବଢୁଛେ ଆଗକୁ, ତାକୁ କେବେ ବିଚଳିତ ଆମେ କରିବା ନାହିଁ। ତାକୁ ଉତ୍ସାହ ଦବା, ତାକୁ ସାହସ ଦବା, ଯେପରିକି ପରମେଶ୍ୱରଙ୍କ ସେବା ବହୁ ଗୁଣିତ ହଉ ମୋର ପ୍ରିୟ ମାନେ। କିନ୍ତୁ ଆଜି ଦୁଃଖର ବିଷୟ ଆମେ ଦେଖୁଛେ, ଆଜିକାଲି ଯୋଉମାନେ ପରମେଶ୍ୱରକୁ ଜାଣିନାହାନ୍ତି ବା ଚିହ୍ନି ନାହାନ୍ତି, ସେମାନଙ୍କର ଚିନ୍ତାଧାରା ଠାରୁ ଆମେ ପ୍ରଭୁଙ୍କର ସନ୍ତାନ ହେଇକି ଆମ ଚିନ୍ତାଧାରା ଏତେ ତଳକୁ ଆସିଯାଇଛି ଯେ ତାର ଆଉ କହିବାର କଥା ନାହିଁ ମୋର ପ୍ରିୟ ମାନେ। ବହୁତ ବଡ ଦୁଃଖର ବିଷୟ। ଆମେ କେହି କାହା ସମ୍ପର୍କକୁ ବୁଝିପାରୁନେ, କେହି କାହାର ମୂଲ୍ୟକୁ ଆମେ ବୁଝିପାରୁନାହିଁ। ପ୍ରଭୁ ଆମମାନଙ୍କ ପାଖରୁ ଏସବୁ ବିଷୟ ଚାହାନ୍ତି ନାହିଁ। ପ୍ରଭୁ ଚାହାନ୍ତି ଆମେ କାହାକୁ ବି ବିଚଳିତ କରିବା ନାହିଁ, ନା ସେବାରେ ବିଚଳିତ କରିବା, ନା ପାରିବାରିକ ଜୀବନରେ ବିଚଳିତ କରିବା, ନା ଜଣେ ଆତ୍ମିକ ଜୀବନକୁ ବିଚଳିତ କରିବା। କୌଣସି ବିଷୟରେ କାହାକୁ ବିଚଳିତ ନ କରି ସବୁ ବିଷୟରେ କଣ କରିବା, ପ୍ରାର୍ଥନାର ସହ ଏକତ୍ର ହୋଇ ସେ ସଦାପ୍ରଭୁ ସୈନ୍ୟାଧିପତି ଯିଏକି ଶୀଘ୍ର ଆସୁଅଛନ୍ତି, କାରଣ ସେ ଏଥିପାଇଁ ଅପେକ୍ଷା କରିଅଛନ୍ତି, ଆମେ ଆଜି ପର୍ଯ୍ୟନ୍ତ ଆମେ ପ୍ରଭୁଙ୍କୁ ପାଇକି ସୁଦ୍ଧା ଆମମାନଙ୍କ ମନକୁ ବିଚଳିତ ରୂପେ ରଖିଛୁ, ସ୍ଥିର କରିନାହୁଁ। ପ୍ରଭୁଙ୍କ ପ୍ରତି ଆମମାନଙ୍କ ପ୍ରେମ ଏପର୍ଯ୍ୟନ୍ତ ଉପୁଜି ନାହିଁ। ସେଥିପାଇଁ ପ୍ରଭୁ ଆସିବା ପାଇଁ ଡେରି କରୁଅଛନ୍ତି, କାହିଁକି ନା ସେ ଅପେକ୍ଷା କରୁଛନ୍ତି ଯେ ମୋର କୌଣସି ସନ୍ତାନ ମାନେ ଯେପରି ନଷ୍ଟ ନ ହୁଅନ୍ତୁ। ସେଥିପାଇଁ ସିଏ ଆମମାନଙ୍କୁ ଅପେକ୍ଷାର ସହ ଅଛନ୍ତି। କେବେ ଆମମାନେ ସେହି ପ୍ରେମରେ ଏକାଗ୍ରତାରେ ଆମମାନେ ଜୀବନ କାଟିବା, ଯୋଉ ଯୀଶୁଙ୍କୁ ଆମମାନେ ଜାଣିକି ଆଜି ଆମମାନଙ୍କ ଭିତରେ ପ୍ରେମ ନାହିଁ, ଆମମାନଙ୍କ ଭିତରେ ଆନନ୍ଦ ନାହିଁ, ଆମମାନଙ୍କ ଭିତରେ ଏକତା ନାହିଁ, ସେଥିପାଇଁ ପ୍ରଭୁ ଆଜି ପର୍ଯ୍ୟନ୍ତ ସେ ଅପେକ୍ଷା କରିଅଛନ୍ତି ମୋର ପ୍ରିୟ ମାନେ। ସବୁ ପରେ ବି ମୋର ପ୍ରିୟ ମାନେ, ଆମମାନେ ଟିକେ ଟିକେ କଥାରେ ଆମମାନେ ଭଲ ଭଲ ସମ୍ପର୍କ ଆମେ କଣ କରୁଛେ ନା ତୁଟେଇ ଦଉଛେ, ବୁଝାମଣା ଅଭାବରୁ। ଆଉ ଆମମାନଙ୍କୁ କିଏ କଣ କହୁଛି, ଆମମାନେ ସେ କଥାକୁ ସାଙ୍ଗେ ସାଙ୍ଗେ ଶୁଣି ନୀରବ ନ ରହି ବିଚାର ନ କରି ଆମମାନେ ସାଙ୍ଗେ ସାଙ୍ଗେ କଣ କରୁଛେ ନା ସେ କଥାକୁ ବିଭିନ୍ନ ପ୍ରକାର ମୋଡରେ ନେଇ ଆମେ ନିଜେ ବିଚଳିତ ହଉଛେ, ତା ସହିତ ଆମର ବିଶ୍ୱାସୀ ମାନଙ୍କୁ ଆମେ କଣ କରୁଛେ ନା ବିଚଳିତ କରୁଛେ। ବହୁତ ଦୁଃଖର ବିଷୟ। ଆମେ ଗୋଟେ ବାକ୍ୟ ପଢିବାରେ ସାହାଯ୍ୟ କରନ୍ତୁ। ଆଉ ବାକ୍ୟ ହେଉଛି ଫିଲିପିଓ 4:6। ଇଏ ପଢିବାରେ ସାହାଯ୍ୟ କରନ୍ତୁ। ଫିଲିପିଓ 4:6। କୌଣସି ବିଷୟରେ ଚିନ୍ତିତ ହୁଅ ନାହିଁ, କିନ୍ତୁ ସମସ୍ତ ବିଷୟରେ ପ୍ରାର୍ଥନା ଓ ବିନତି ଦ୍ୱାରା ଧନ୍ୟବାଦ ସହ ତୁମମାନଙ୍କର ନିବେଦନ ସବୁ ଈଶ୍ୱରଙ୍କ ନିକଟରେ ଜଣାଅ। ଆମେନ୍। ଆମେନ୍ ଆମେନ୍। ଧନ୍ୟବାଦ ସିଷ୍ଟର। ପ୍ରଭୁ ଆପଣଙ୍କୁ ଆଶୀର୍ବାଦ କରନ୍ତୁ। ଦେଖନ୍ତୁ କେତେ ଗୁରୁତ୍ୱପୂର୍ଣ୍ଣ ବିଷୟ ପବିତ୍ର ଶାସ୍ତ୍ରରେ ଆମମାନଙ୍କ ନିମନ୍ତେ ଆମମାନଙ୍କର ପ୍ରଭୁ ସେ ତାହାଙ୍କର ପବିତ୍ର ବାକ୍ୟରେ ଆମମାନଙ୍କୁ କଥା କହୁଛନ୍ତି। ଈଶ୍ୱରଙ୍କ ବାକ୍ୟ ଏପ୍ରକାର ବାକ୍ୟ ଅଟେ, ସେ ସବୁ ବିଷୟରେ ସାନ୍ତ୍ୱନାକାରୀ ଆମମାନଙ୍କୁ କରିଥାନ୍ତି। ସେ ରୋଗରେ ସାନ୍ତ୍ୱନା ଦେଇଥାନ୍ତି, ବିଚଳିତ ଅବସ୍ଥାରେ ସାନ୍ତ୍ୱନା ଦେଇଥାନ୍ତି। ଆମମାନଙ୍କ ହୃଦୟ ଯେତେବେଳେ ଭାଙ୍ଗିଯାଏ, ସେ ଯେତେବେଳେ ହୃଦୟ ଭାଙ୍ଗେ ତା ଶବ୍ଦ ମୋର ପ୍ରିୟମାନେ ଆମେ ନିଜେ ବି ଶୁଣି ନଥାଉ, କିନ୍ତୁ ସେଇ ହୃଦୟ ଭଙ୍ଗା ସ୍ୱର ପରମେଶ୍ୱର ଶୁଣନ୍ତି। ସେଥିପାଇଁ ତାହାକୁ ପରିପୂର୍ଣ୍ଣ କେବଳ ଆମମାନଙ୍କର ପରମେଶ୍ୱର ହିଁ କରନ୍ତି।
अनेक समय आम मान मन जो विचलित विषय आसे आम मैंने सेवार भी दुर्बल हो जाऊे, प्रार्थनार भी दुर्बल हो जाऊे, सुसंपर्क भी दुर्बल हो जाऊे। किंतु सबुठ बड़ विषय है जे आमे कौनसी विषय चिंतित न होई सबु विषय पाई कौन करिबा ना परमेश्वर को धन्यवाद दबा। आउ समस्त विषय कौन करिबा नहीं कि प्रभु कठारे प्रार्थना करिबा, विनती करिबा। आ विनती करिबा द्वारा धन्यवाद सह तुम्भ मानकर निवेदन सबु ईश्वर को निकट रे जना बोली स्पष्ट भाव रे पवित्र शास्त्र लेखा अछि। मोर प्रिय माने विचलित विचलित आमे आईबंक जीवन में टिके लक्ष्य करिबा। शैतान ए प्रकार विषय आनिला तांको कौन कला विचलित माइंड पूरा करदेला, किंतु से विचलित हेई नथिले। से कौन करथिले ना समस्त विषय तांको जीवन रे जहा रोग दुख तांकर पाखरु स्त्री मध्य तांको दूर को चली गला, कौनसी विषय से कौन हेई नथिले ना चिंतित हेई नथिले। समस्त विषय से कौन करथिले प्रार्थनार सह विनतीर सह सदा प्रभु को धन्यवाद दौथिले। आउ सदा सर्वदा से रोगिण अवस्था से दुख अवस्था से कौन करथिले ना प्रभु ठारे से निवेदन करुथिले। तांकर दुख को से कौन से मनुष्य को न जाने कि सदा प्रभु सेनाधिपति परमेश्वर को से जनाउथिले। हालेलुया। देखंतु से ही आईबंक जीवन रे जहा सबु हमको उदाहरण भाव में बुझा जाउची खाली आईबंक पाई नुहे मोर प्रिय माने, ख्रीष्टीय जीवन रे हम प्रत्येक पाई से उदाहरण ही आम मानक पाई दिया जाउची। आउ से जेतले प्रभु को निकट रे से सब विषय जनाउथिले तांकर जो अस्थिर मन, जो विचलित मन, जो अशांति मन आईबंकर आसुतला हृदय से कौन होउथिला ना प्रभु को जेतले सबु परिस्थिति पाई से धन्यवाद दौथिले तांको मन रे कौन होउथिला ना शांति आसुथिला। जो शांति की निज स्त्री दे पारु नथिला, जो शांति ग्रामर लोक माने दे पारु नथिले, जो शांति माने जे जहा पर निर्भर करथले दे पारु नथिले, से शांति किए दउथिले ना सदा प्रभु सैनाधिपति दउथिले। मोर प्रिय माने आजी आम माने निजको निज कौन करुचे ना सबु प्रकार सहभागिता ठारू आमे दूर रोचे। कहीं ना आम मन रे आसीगलानी मु शब्द आ जेतरे मु शब्द ख्रिस्टियन जीवन आसी जाए मोर प्रिय माने से कहा पाखरे तार निवेदन जणै पारिबो नाही, कहा पाखरे से नम्र हेई पारिबो नाही, ना कहा पाखरे से सुसंपर्क रे रही पारिबो नाही। से निजे विचलित हवा संगे संगे अन्य मानकु मध्य से कौन करिबो ना विचलित करिबो। ताले कुहतु केमिति आमे ख्रीष्टीय जीवन रे आमे परस्पर सहभागिता रे आम माने रही पारिबा। आम मानक जीवन जति दुख आसुची किंबा रोग आसुची आमे एते विचलित हेई जाउचे परमेश्वर को न जाने आगे आमे डॉक्टर को जणाउचे। ठीक अछि शारीरिक लेखा अछि जे आमर शरीर असुस्थ माने वैद्य निहाती आम निमते आवश्यक, किंतु सबु पर भी आमर सुरक्षा किए दियंती परमेश्वर दियंती। आउ सुरक्षा कोठु आसे ना प्रभुंकर लोक मानक ठारे सहभागिता मध्य आम मानक सुरक्षा आसे। आम प्रत्येक निमते प्रार्थना आवश्यक रही अछि, प्रत्येक सहित सहभागिता आवश्यक रही अछि। परस्पर सह आम माने शांति रे रहबा निहाती दरकार अछि। से फिलिपियो रो से 4 रो आ से 7 पद रे मध्य लेखा अछि जे ईश्वर को शांति ताहा तुम्भ मानकर हृदय मन को कौन करे ना ख्रीष्ट जीशु को सहभागिता रे सुरक्षा करिकी रखिबो। हालेलुया। किते सुंदर विषय लेखा अछि मोर प्रिय माने, ईश्वर को शांति ताहा तुम्भ मानकर हृदय और मन को ख्रीष्ट जीशु को सहभागिता रे सुरक्षा रे रखिबो। आज आमे शांति अन्वेषण जो करूचे टंका खर्च करिकी अन्वेषण करुचे ना नहीं। आम माने परिवार को लेकिन आमे विभिन्न जगह रे बुलिया पाए जाउचे शांति पाइबा पाए,
ସୁଖ ପାଇବା ପାଇଁ, ଆନନ୍ଦ ପାଇବା ପାଇଁ, ନିଜ ନିଜ ପରିବାର ପାଇଁ ସବୁ କିଛି ପ୍ରସ୍ତୁତ କରୁଛେ। କଣ ପାଇଁ? ନା ଆନନ୍ଦ ପାଇଁ, ଶାନ୍ତି ପାଇଁ। ସବୁ କିଛି କରିସାରିଲା ପରେ ମୋର ପ୍ରିୟମାନେ ଆମେ ନିଜକୁ ନିଜ ପଚାରିବା, ଆମ ଜୀବନରେ ଯୋଉ ଶାନ୍ତି ଆମକୁ ମିଳିବା କଥା ଆମେ ପାଇପାରୁଛୁ କି? ସେ ଶାନ୍ତି ଆମମାନଙ୍କ ପାଖରେ ନାହିଁ। ତେଣୁ କରିକି ଆମେ ଯୋଉ ଶାନ୍ତି ଅନ୍ୱେଷଣରେ ଆମେ ଏସବୁ କରୁଛେ, ଚାକିରି କରୁଛେ, ଆଉ ଭଲ ଭଲ ବିଷୟରେ ଆଣିକି ଖାଦ୍ୟ ପ୍ରସ୍ତୁତ କରୁଛେ, ବିଭିନ୍ନ ପ୍ରକାର କାର୍ଯ୍ୟ ଅଛି। ସବୁ କଲା ପରେ ବି ଗୋଟେ ଗୋଟେ କଥାରେ ବି ଆମର ଶାନ୍ତି ନଷ୍ଟ ହେଇଯାଉଛି। ସବୁ ଆମେ ଏପ୍ରକାର ବେଳେ ବେଳେ ଆମେ ଅନ୍ୟକୁ ବ୍ୟବହାର କରୁଛେ, ସେ ଶାନ୍ତି ସମ୍ପର୍କ ସବୁ କିଛି ନଷ୍ଟ ହେଇଯାଉଛି। କିନ୍ତୁ ଆମମାନେ କାହା ଭାବନାକୁ ବୁଝିପାରୁନେ। ଆମମାନେ କାହାର ଗୋଟେ ଉନ୍ନତି ବିଷୟରେ ବି ଆମମାନେ ଆନନ୍ଦିତ ହେଇପାରୁନେ ମୋର ପ୍ରିୟମାନେ। ତାହେଲେ କୁହନ୍ତୁ, ଆମ ହୃଦୟରେ ଯଦି ପରମେଶ୍ୱରକୁ ଏକତା ଥାନ୍ତା, ଆମ ମନ ଭିତରେ ଯଦି ଖ୍ରୀଷ୍ଟ ଯୀଶୁଙ୍କର ସହଭାଗିତା ଥାନ୍ତା, ତାହେଲେ ଆମେ ଅନ୍ୟର ସଫଳ ଦେଖିକି ଆମେ କେବେ ହେଲେ ବି ବିଚଳିତ ଅନ୍ୟମାନଙ୍କୁ କରିନଥାନ୍ତେ ମୋର ପ୍ରିୟମାନେ। ଆଜି ଆମମାନଙ୍କର ସେଇ ପବିତ୍ର ଶାସ୍ତ୍ର ଥାଇ ମଧ୍ୟ ପ୍ରଭୁଙ୍କର ସହଭାଗିତା ପାଇକି ମଧ୍ୟ ଜୀବିତ ପରମେଶ୍ୱରଙ୍କର ସନ୍ତାନ ହେଇ ମଧ୍ୟ ଆମ ଭିତରେ ଆଜି ପରସ୍ପରଙ୍କ ଭିତରେ ସୁସମ୍ପର୍କ ନାହିଁ। ବିଚଳିତର ମନୋଭାବ ପ୍ରତ୍ୟେକ ଜଣଙ୍କ ମନ ଭିତରେ ଆମର ଭରି ରହିଅଛି। ଆମେ ଉତ୍ତମ ବିଷୟ କହିବା ବଦଳରେ ଯୋଉ ବିଷୟରେ କହିବା କଥା ନୁହଁ, ଆମେ ସେ ବିଷୟରେ ଆମେ ବେଶୀ ଗୁରୁତ୍ୱ ଦଉଛେ ମୋର ପ୍ରିୟମାନେ। ଆମେ ଜାଣିପାରୁନେ ଯେ ଆମର କେତେ ବହୁମୂଲ୍ୟ ସମୟକୁ ଆମେ ନଷ୍ଟ କରୁଛେ। ଆମେ ଯେମିତି ନିଜର ସମ୍ପତ୍ତିକୁ ଯେମିତିକି ପିତାଙ୍କ ନାଁରେ ରୁହେ, ଧର ଆମମାନଙ୍କର ରୋଜଗାରକୁ ଯେମିତି ଆମେ ବ୍ୟାଙ୍କରେ ଡିପୋଜିଟ କରୁଛେ ମୋର ପ୍ରିୟମାନେ, ଆମର ଆବଶ୍ୟକ ପଡିଲେ ଆମେ ତାକୁ ଉଠେଇ କାହିଁ ନିଜ ନିଜ କାର୍ଯ୍ୟରେ ଲଗଉଛେ। କିନ୍ତୁ ଆମ ମାନଙ୍କର କାର୍ଯ୍ୟ, କଥାବାର୍ତ୍ତା, କର୍ମ, ଆମେ କାହା ପ୍ରତି କି ପ୍ରକାର ମନୋଭାବ ନଉଛେ, ସେବା ନିମନ୍ତେ ଆମେ କେତେ ଉଦ୍ୟୋଗୀର ସହ କରୁଛେ, ଅନ୍ୟର ଆଗକୁ ବଢିବା ସେବା ବିଷୟରେ ଦେଖି ଆମେ କେତେ ତାକୁ ସାହାଯ୍ୟ କରୁଛେ, ଆମେ ଯାହା କିଛି କରୁଛେ ଠିକ ସେଇ ପ୍ରକାର ପ୍ରଭୁ ଯୀଶୁ ଆମମାନଙ୍କର ବ୍ୟାଙ୍କ, ସେ ସବୁ କିଛି ଆମର ଡିପୋଜିଟ ରଖୁଛନ୍ତି ମୋର ପ୍ରିୟମାନେ। ଆମର ଭଲ କାର୍ଯ୍ୟକୁ ଡିପୋଜିଟ ରଖୁଛନ୍ତି, ମନ୍ଦ କାର୍ଯ୍ୟକୁ ମଧ୍ୟ ଡିପୋଜିଟ କରୁଛନ୍ତି ମୋର ପ୍ରିୟମାନେ। ଆମେ ବିଶୃଙ୍ଖଳିତ ଯୋଉମାନେ କରୁଛନ୍ତି, ଖାଲି ଆମେ କହିବା ନାଇଁ ଯେ ପ୍ରଭୁଙ୍କର ଲୋକ ନୁହଁ ସେ କରୁଛନ୍ତି, ନାଇଁ ମୋର ପ୍ରିୟମାନେ, ବିଶୃଙ୍ଖଳିତ ଆମେ ନିଜେ ନିଜେ। ଆମେ ସବୁ ବିଷୟରେ ଆମେ କାହାକୁ ବୁଝିବା ଉପରେ ନାହୁଁ ମୋର ପ୍ରିୟମାନେ। ଆମ ପାଖରେ ଉତ୍ତମ ବିଷୟରେ ଆଉ ଆମମାନେ କେହି ଚିନ୍ତା କରିପାରୁନାହେଁ। କାହିଁକି ନା ଆଜି ଆମମାନଙ୍କ ହୃଦୟରେ ବାକ୍ୟ କମ ଅଛି, ଆମମାନଙ୍କ ହୃଦୟରେ ପ୍ରେମର ଅଭାବ ଅଛି, ଆମମାନଙ୍କ ହୃଦୟରେ ଆଜି ଏକତାର ଅଭାବ ଅଛି, ଯାହା ଫଳରେ କି ଆମେ ପ୍ରଭୁଙ୍କର ସେବା ବଢେଇବା ଅପେକ୍ଷା ଆମେ କଣ କରୁଛେ ନା କମେଇ ଦଉଛେ। ଏମିତି ସମୟ ଦେଖନ୍ତୁ ମୋର ପ୍ରିୟମାନେ, ଜଗତରେ ଆସୁଅଛି, ମ୍ୟାରେଜ କରିନାହାନ୍ତି ସେମାନଙ୍କର ଜୀବନ ଚାଲି ଯାଉଛି, ନିଜର ଜୀବନ ପରିବର୍ତ୍ତିତ ନ ହେଇକି ମଧ୍ୟ କେତେ ଦୁଃଖର ବିଷୟ। ଯଦି ପ୍ରଭୁ ଆଜି ଆମମାନଙ୍କୁ ସୁରକ୍ଷା କରି ରଖିଅଛନ୍ତି, ଯଦି ପ୍ରଭୁ ଆମମାନଙ୍କର ସବୁ ପରିସ୍ଥିତିରେ ଆମ ସହିତ ଅଛନ୍ତି, ପ୍ରତିଦିନ ସେ ଆମମାନଙ୍କୁ ସୁଯୋଗ ଦଉଅଛନ୍ତି ମୋର ପ୍ରିୟମାନେ, ଆମମାନେ ଏଇ ପ୍ରକାର ବିଚଳିତ ବିଷୟ ଗୁଡାକ ଆମମାନଙ୍କ ହୃଦୟରୁ କାଢି ଦେଇ ଆମେ ଉତ୍ତମ ମାର୍ଗରେ ଯିବା ଦରକାର, ଉତ୍ତମ ବିଷୟରେ ଚିନ୍ତା କରିବା ଦରକାର। ଉତ୍ତମ ବିଷୟ ଚିନ୍ତା କରିବା, ଉତ୍ତମ ବିଷୟରେ ଚିନ୍ତା କରି ଅନ୍ୟମାନଙ୍କୁ ଉତ୍ତମ ବିଷୟରେ ଆମମାନେ କହିବା, ଇଏ ହଉଛି ପ୍ରଭୁଙ୍କର ଆଶୀର୍ବାଦ ଅଟେ, ଅନୁଗ୍ରହ ଅଟେ। ଆମେ ଆଜିକାଲି ଉତ୍ତମ ବିଷୟରେ ମନୋଯୋଗୀ ହେଇପାରୁନାହିଁ ମୋର ପ୍ରିୟମାନେ। ଯାହା ସତ୍ୟ ତାକୁ କିଏ ଅସତ୍ୟରେ ପରିବର୍ତ୍ତନ ବଦଳେଇ ପାରିବ ନାହିଁ ମୋର ପ୍ରିୟମାନେ। ଯୀଶୁ ହିଁ ସତ୍ୟ ଅଟନ୍ତି, ଯୀଶୁଙ୍କର ବାକ୍ୟ ସତ୍ୟ ଅଟେ। ସେ ଯାହା କହିଦେଇଛନ୍ତି, ଯୋଉ ବାକ୍ୟ କହିଦେଇଛନ୍ତି, ସେ ବାକ୍ୟ କେବେ ସେ ଫେରେଇକି ନିଅନ୍ତି ନାହିଁ ମୋର ପ୍ରିୟମାନେ। ତେଣୁ କରିକି ଆମମାନଙ୍କର ଜୀବନକୁ ଆମେ ପରିବର୍ତ୍ତନ କରିବାର ଅଛି, କଥାବାର୍ତ୍ତାକୁ ପରିବର୍ତ୍ତନ କରିବାର ଅଛି, ସବୁ କିଛି ବିଷୟ ଆମମାନଙ୍କୁ କଣ କରିବାର ଅଛି, ପରିବର୍ତ୍ତିତ ହବାର ଅଛି ମୋର ପ୍ରିୟମାନେ। ସେଇ ଫିଲିପିଓ ତାର ସେହି 4:8 ପଦରେ ବି ଲେଖା ଅଛି, ଯାହା ଯାହା ସତ୍ୟ, ଯାହା ଯାହା ଆଦରଣୀୟ, ଯାହା ଯାହା ଯଥାର୍ଥ ମୋର ପ୍ରିୟମାନେ,
ଯାହା ଯାହା ବିଶୁଦ୍ଧ, ଯାହା ଯାହା ପ୍ରୀତି ଭଜନ ବୋଲି ଲେଖା ଅଛି। ନିରୂଜନା ସିଷ୍ଟର ଟିକେ ପଢିଦେଲେ ଫିଲିପିଓ ତାର 4:8 ପଦରେ କଣ ଲେଖା ଅଛି? ଅବଶେଷରେ ହେ ଭାତୃଗଣ, ଯାହା ଯାହା ସତ୍ୟ, ଯାହା ଯାହା ଆଦରଣୀୟ, ଯାହା ଯାହା ଅବଶେଷରେ ହେ ଭାତୃଗଣ, ଯାହା ଯାହା ସତ୍ୟ, ଯାହା ଯାହା ଆଦରଣୀୟ, ଯାହା ଯାହା ଯଥାର୍ଥ, ଯାହା ଯାହା ବିଶୁଦ୍ଧ, ଯାହା ଯାହା ପ୍ରୀତିଭାଜନ, ଯାହା ଯାହା ସୁଖ୍ୟାତିଯୁକ୍ତ, ଯେକୌଣସି ସଦ୍ଗୁଣ ଓ ପ୍ରଶଂସାର ବିଷୟ ଥାଏ, ସେ ସମସ୍ତ ବିଷୟ ଚିନ୍ତା କର। ଆମେନ୍, ଧନ୍ୟବାଦ ସିଷ୍ଟର। ଦେଖନ୍ତୁ କେତେ ଗୁରୁତ୍ୱପୂର୍ଣ୍ଣ ବିଷୟ ଆଉ ମହତ୍ୱପୂର୍ଣ୍ଣ ବିଷୟ ଲେଖା ଅଛି। ଯାହା ଯାହା ସତ୍ୟ, ଆମର ପ୍ରଭୁ ଯୀଶୁ ଖ୍ରୀଷ୍ଟ ସତ୍ୟ ନା ସତ୍ୟ ନୁହେଁ? ତାହାଙ୍କର ପ୍ରେମ ସତ୍ୟ ନା ସତ୍ୟ ନୁହେଁ? ଯୋଉ ପ୍ରେମ କରି କରି ତାଙ୍କର ଶରୀରର ସମ୍ପୂର୍ଣ୍ଣ ରକ୍ତ ସେ ବିନ୍ଦୁ ବିନ୍ଦୁ କରି ଝରାଇ ଦେଇ ଅଛନ୍ତି ମୋର ପ୍ରିୟ ମାନେ, ସେ ସତ୍ୟ ନା ସତ୍ୟ ନୁହେଁ? ଆମକୁ ପ୍ରେମ କରିକି ଆମ ଅବାଧ୍ୟ ଜୀବନକୁ ସେ ପରିବର୍ତ୍ତନ କରିବା ପାଇଁ ମାଡ ଖାଇଲେ କୋରଡା ଛାଟ ଖାଇଛନ୍ତି, ସେ ସତ୍ୟ ନା ସତ୍ୟ ନୁହେଁ? ଆମକୁ ସେ ପ୍ରେମ କରି କରିକି ଲୋକମାନେ ତାଙ୍କୁ ଛେପ ପକେଇଛନ୍ତି, ଦୋଷ ନଥାଇକି ବି ତାଙ୍କୁ ଦୋଷୀ କରାଯାଇଛି, ସେ ସତ୍ୟ ନା ସତ୍ୟ ନୁହେଁ? କିନ୍ତୁ ଆଜି ଆମେ ସେ ସତ୍ୟ ଆଦରଣୀୟ, ଯାହା ଯାହା ଆମ ପାଇଁ ବିଶୁଦ୍ଧ, ଯୋଉ ବିଷୟ ଗୁଡାକ ଆମ ପାଇଁ ପ୍ରୀତିଭାଜନ କହନ୍ତି, ଆମେ ଏବେ ପଢିଲେ ସୁଖାଦ୍ୟ ଯୋଉ ବିଷୟ ଆମ ନିମନ୍ତେ, ସଦ୍ଗୁଣ ପ୍ରଶଂସା ବିଷୟ ଯୋଉ ବିଷୟଟା ଆମ ନିମନ୍ତେ ଅଛି, ସେ ବିଷୟରେ ଆମେ ମାନେ କଣ କରୁନେ ନା ଚିନ୍ତା କରୁନେ ମୋର ପ୍ରିୟ ମାନେ। ଆଉ କେବେ ଚିନ୍ତା କରିବା ସେ ବିଷୟ ଗୁଡାକ? ଆମେ କେବେ ଚିନ୍ତା କରିବା? ଇଏ ଅସଜଡ଼ା ଜୀବନକୁ ପ୍ରଭୁ କେବେ ହେଲେ ବି ଦେଖି ସନ୍ତୁଷ୍ଟ ହଉନଥିବେ ମୋର ପ୍ରିୟ ମାନେ। ବହୁତ ବଡ ଦୁଃଖର ବିଷୟ। ଜଣେ ପ୍ରଭୁଙ୍କର ଦାସ ଦାସୀ ହିସାବରେ ଆମେ ଅନ୍ୟର ବିଚଳିତ ହେବା ପରି କଥା କହି ତାର ପ୍ରଭୁଙ୍କ ନିମନ୍ତେ ଯୋଉ ସିଏ ପଢିବା ବଦଳରେ ଆମେ ତାକୁ ଯୋଉ ଅଧା ବାଟରୁ ଛିଣ୍ଡେଇ ଦଉଛେ, ଏଇଟା ବି ଆମ ପକ୍ଷରେ ଠିକ ନୁହେଁ ମୋର ପ୍ରିୟ ମାନେ। ପ୍ରଭୁ ସେ ଚାହାନ୍ତି ମୋର ପ୍ରତ୍ୟେକ ସନ୍ତାନ ମାନେ ସେ ଆଗକୁ ବଢିବା ପାଇଁ ସେ ଚାହାନ୍ତି। ସେ ଆମମାନଙ୍କୁ ଚାହାନ୍ତି ଯେ ସଦା ସର୍ବଦା ଆମେ ତାହାଙ୍କ ପାଖରେ ସ୍ଥିର ବିଶ୍ୱାସର ସହିତ ରହି ତାହାଙ୍କର ରାଜ୍ୟକୁ ଆମମାନେ ବୃଦ୍ଧି କରାଇବା ମୋର ପ୍ରିୟ ମାନେ। ଆମେ ଯେତେବେଳେ ଜାଗତିକ ଜୀବନରେ ଆମମାନେ ପୁରୁଷ ନାରୀ ହେଇକି ରହିଛେ, ସମସ୍ତେ ସମସ୍ତଙ୍କ ପାଖରେ କାର୍ଯ୍ୟ ଅଛି ମୋର ପ୍ରିୟ ମାନେ। କିନ୍ତୁ ଆମେ ଆଜି ସେଗୁଡିକ ବିଷୟକୁ ଦେଖିକି ଆମେ କଣ କରୁଛେ ନା ସହିପାରୁନି। ମରିୟମ ସେ ଜଣେ ବି ନାରୀ ଥିଲେ, ଆମରି ପରି ଗ୍ରାମର ସେ ଜଣେ ବି ଝିଅ ଥିଲେ। ସେ କୌଣସି ନାମୀ ଦାମୀ ଝିଅ ନଥିଲା, ନା କୌଣସି ସେ ଡିଗ୍ରୀ ହାସଲ କରିବା ଝିଅ ନଥିଲା, ଆମରି ପରି ଜଣେ ସାଧାରଣ ନାରୀ। କିନ୍ତୁ ଯାହା ଦ୍ୱାରା ଆମେ ଉଦ୍ଧାର ପାଇବା, ଯେ ଜଗତର ରାଜା, ସେଇ ନାରୀ ଗର୍ଭରୁ କଣ କଲେ ନା ଜନ୍ମ ନେଲେ ମୋର ପ୍ରିୟ ମାନେ। ଯେତେବେଳେ ସ୍ୱର୍ଗଦୂତ ଆସି ତାଙ୍କୁ କହିଛି, ସେ ଆଗ ପଛ କୌଣସି ବିଷୟରେ ଚିନ୍ତା କରିନାହାନ୍ତି ଯେ ମତେ କିଏ ବଦନାମ କରିବ, କିଏ ମୋ ନାଁରେ ବିଚାର କରିବ, ମତେ ଘରୁ ବାହାର କରିଦେବେ, କି ମତେ ସମୟ ଦିଅ ଯେ ମୁଁ ବୁଝିକି କହିବି। ସେ ଏମିତି ବି କହିନି ମତେ ସମୟ ଦିଅନ୍ତୁ, 2 ଦିନ ଦିଅନ୍ତୁ, 2 ଘଣ୍ଟା ଦିଅନ୍ତୁ, ଘଣ୍ଟାଏ ଦିଅନ୍ତୁ, ଯେ ମୁଁ ଏତେ ବଡ ରିସ୍କ ନେବା ପୂର୍ବରୁ ମୁଁ ଟିକେ ପଚାରେ। ସିଏ ତାକୁ ବି ସମୟ ଦେଇନି। ସେ କଣ କହିଛି? ପ୍ରଭୁ ତୁମ ବାକ୍ୟ ଅନୁସାରେ ଘଟୁ ବୋଲି ସେ କହୁଛି ମୋର ପ୍ରିୟ ମାନେ। ହଠାତ୍ ତା ଜୀବନରେ ଆସିଲା, ହଠାତ୍ ସେ ଗ୍ରହଣ କରିଛି। ଅନେକ ବି ତାକୁ ଆଲୋଚନାର କରିଅଛନ୍ତି, ଅନେକ ମଧ୍ୟ ତାକୁ ନିନ୍ଦାର ବିଷୟ କହିଅଛନ୍ତି ମୋର ପ୍ରିୟ ମାନେ। କିନ୍ତୁ ସେ ସବୁ ସହିକି ପରମେଶ୍ୱରଙ୍କ ଇଚ୍ଛାକୁ ସଫଳ କଲା। ପୁଣି ପ୍ରାର୍ଥନାର ସହ ସବୁ ପରିସ୍ଥିତିରେ ସେ ପ୍ରଭୁଙ୍କୁ ଧନ୍ୟବାଦ ଦେଲା। ସେ କୌଣସି ବିଷୟରେ ବି ବିଚଳିତ ହେଲା ନାହିଁ। ଦେଖ, ସିଏ ଜଣେ ପ୍ରଭୁଙ୍କ ଦୃଷ୍ଟିରେ ନମ୍ର ପ୍ରଶଂସନୀୟ ନାରୀ ସିଏ ହେଲା। ଗୋପନରେ ମଧ୍ୟ ଯାହାଙ୍କ ସହିତ ତାଙ୍କର ନିର୍ବନ୍ଧ ହେଇଥିଲା, ସେ ବିଷୟ ପାଇଁ ବିଚଳିତ ହେଇଯାଇଥିଲେ। ସେଇ ବିଚଳିତକୁ ପରମେଶ୍ୱର କଣ କଲେ? ସମାଧାନ କରିଦେଲେ ମୋର ପ୍ରିୟ ମାନେ।
से प्रभु कि प्रकार गोटे आदरणीय होई से प्रभु ठारे सब परिस्थिति रे से धन्यवाद दे से कि प्रकार ईश्वर को इच्छा को साधन करूचे। देखो मोर प्रिय माने अनेक अछंती आमर भीतर उठिबे मोर प्रिय माने सेवा जीवन आह्वान को निराश करिवे, किंतु आमे कोनोसी परिस्थिति रे कोनोसी विचलित कथा सुनिकी आमे केबे हेले भी दुर्बल हबा नाही। जो परमेश्वर जो निमंत आह्वान को आह्वान करी अछंती आमे से आह्वान को प्रार्थनार सह निवेदनर सह धन्यवादर सह आमे कोन करिबा प्रभु को आम सम्मुख रे रखी प्रभु आम सहित सदा सर्वदा रखी आमे कोन करिबा सब परिस्थिति रे प्रभु को धन्यवाद दे परमेश्वर को इच्छा को साधन करबा पई आमे कोन करिबा ना प्रार्थना करिबा। आमे जतले प्रार्थना करू मोर प्रिय माने प्रभु आम प्रार्थना को से गोटी गोटी करके सुनती मोर प्रिय माने। आमे भाबु बेले बेले मु प्रार्थना करदेली ये करदेली प्रभु कौन शुणिथे, किंतु नाई मोर प्रिय माने से प्रार्थना शुणती पदे पदे वार्ड से शुणती से प्रार्थना शुणी कार्य करबा पई प्रस्तुत मध्य हेई जानती। किंतु आज आमे जो विषय पई प्रार्थना करछ आज आम जीवन सक्सेस काहे कि नाही से भूल केवल आमर मोर प्रिय माने प्रभु तो चाहती हमको सब दबाकू दे देइचंती ऑलरेडी स्वर्ग को से तांको निमित्त रखिले जगतर राजत्व करिया पई से हम मान को रखिचंती। ये जगतर आमे की प्रकार दायित्व नौचा आज मोर प्रिय माने जो जगत से आम मान को जगतर दायित्व दे अछंती से जगतर दायित्व को आमे की प्रकार लिभौचे ताकू मध्य परमेश्वर देखुचंती। आदम हवा को जते बेले से दायित्व देइथिले मोर प्रिय माने जते बेले आदम परमेश्वर कर विरुद्धाचरण गला प्रभु जो विषय को मना करथिले तले से करिछि देखंतु मोर प्रिय माने से केमिति प्रभु ठार दूरी जाइछि प्रभु ठार मुचिया पई से कोन करिछि आरंभ करिछि। तथापि परमेश्वर चाहितले से जो भूल कले प्रभु ता हाथ को धरी पारथांते किंतु प्रभु ता कलेनी। आमे जानी जानी जो विषयटा आम पई भूल प्रभु जो गोटा हमको बारण करती मोर प्रिय माने आमे जानी जानी से भूल करो आम पुणी कहू कौन ना शैतान हमको से भूल रे पकई दला एटा कहवा भूल मोर प्रिय माने किछि किछि भूल आमे जानी जुणी करू आउ किछि भूल शैतान हमको पकई दिए। शैतानर जो आम प्रति थिबा विचलित विषय आने सी परमेश्वर ताकू कौन करती प्रार्थना जो करू सी आम जीवन को काढ़ी नहीं जाती आ जो विषय आम निज इच्छा आम निज घर को निज जीवन को आनी था मोर प्रिय माने से विषय गुड़ाक आमको ही निजे को समाधान करिवार अछि। आमे जतले से विषय नहीं कि प्रभु ठार प्रार्थना करू मोर प्रिय माने जतले ताहा आमे सफल न हो आमे कौन कहू ना प्रभु मोर प्रार्थना शुणु नाहंती एते दिन धरी प्रार्थना कले प्रभु प्रार्थना शुणु नाहंती आमे गोटे दोष दबा आम मन भीतर गोटे आरंभ हो जाए। प्रभु तो सब जगतर पंची आम हस्तर दे अछंती मोर प्रिय माने आमे जेमिति जगत को चलेबा सेमति जगत चलिबो। आमे से विषय मनोयोगी न होई आम माने जो विषय मनोयोगी हवा कथा जो विषय आम मानकर परिवार को आम मानक ग्राम लोक को आम मानक सांग साथी मान को पढ़े नबा कथा से विषय मनोयोगी न होई आमे परस्पर विरुद्धाचरण आलोचना रे बेसी आमे मातिचे ताले कहंतु केमिति प्रभुकर राज्य सफल हबो। आमे अन्यर कथा को आमे कोन करछे सुनिबा पई ना पसंद जो माने अन्यर बड़ सान कथा न मानती से माने केबे तांको जीवन सक्सेस हेई नाहंती ना केबे भी हेई परिबे नाही। आमे कहार शिक्षा को मध्य ग्रहण करि पारु नाही आम भावुँ आम बहुत जानी बहुत शिखीचु मोर प्रिय माने ए प्रकार मनोवृत्ति आम मान भीतर आसुच ताले कहतु आम माने केमती ज्ञान रे बढ़ी परिबा केमिति प्रभुकर से जो परमेश्वर कर वाक्य अच्छी आम निजे शिखिक अन्य किपरि आम माने शिक्षा दबा आमे कहार तो ज्ञान को बा कहा को सम्मान दे पाने कहा कथा सुनवा पई आमे नाराज मु ज्ञानी मु सब जानी ताले केमिति सफल हबो कहतु ख्रीष्ट जीवन सेवा किपरि सफल हबो।
ଆମେ ତ କାହା ପାଖରେ ବାଧ୍ୟ ହେଇପାରୁନି, ପାଷ୍ଟର ପାଖରେ ବାଧ୍ୟ ହେଇପାରୁନି, କୋଉ ଗୁରୁଜନ ପାଖରେ ବାଧ୍ୟ ହେଇପାରୁନି। ଆମ ନିଜ ଇଚ୍ଛାରେ ଜୀବନ କାଟିବା ପାଇଁ ଆମେ କଣ କରୁଛେ ନା ଚାହୁଁଛେ। ଆମେ ଆଉ ଗୋଟେ ପଦ ପଢିବା, ତା ହେଉଛି ଆଇବ 28:23 ପଦ। ଆଇବ 28:23 ପଦ। ପରମେଶ୍ୱର ତହିଁର ପଥ ଜାଣନ୍ତି ଓ ସେ ତହିଁର ପରମେଶ୍ୱର ଜ୍ଞାତ ତହିଁର ଜ୍ଞାତ ପଥ ଅଛନ୍ତି। ଜାଣନ୍ତି ଓ ସେ ତହିଁର ସ୍ଥାନ ଜ୍ଞାତ ଅଛନ୍ତି। ଆଇବ 28:28 ପଦ ମୁଁ ପଢି ଦଉଛି। ଏଠାରେ ପୁରା ଲେଖା ଅଛି, ପୁଣି ସେ ମନୁଷ୍ୟକୁ କହିଲେ, ଦେଖ, ପ୍ରଭୁ ବିଷୟକ ଭୟ ହିଁ ଜ୍ଞାନ ଓ କୁକ୍ରିୟା ତ୍ୟାଗ ହିଁ ବୁଦ୍ଧି। ଆମେନ୍। ଦେଖନ୍ତୁ ମୋର ପ୍ରିୟ ମାନେ, ଆଜି ଆମେ ନିଜକୁ ନିଜ ପଚାର, ମୁଁ ନିଜକୁ ମୁଁ ବି ପଚାରୁଛି, ବାସ୍ତବରେ ଆଜି ଦେଖିବା ଯୋଉ ଭୟ ହଉଛି ଜ୍ଞାନ। ଭୟ ଯଦି ଆମମାନଙ୍କର ଜୀବନରେ ଅଛି, ତାହେଲେ ଆମମାନେ ନିଶ୍ଚିନ୍ତ ଜ୍ଞାନ ପାଇବା। ଆଜି ଆମମାନଙ୍କ ଗୃହରେ ପିତା ମାତାଙ୍କ କଥା ମାନିବା ପାଇଁ ଆମେ ପ୍ରସ୍ତୁତ ନୁହେଁ, କାହିଁକି ନା ଆମର ଭୟ ନାହିଁ। ଆମର ଆଉ ଭୟ ନାହିଁ, ଆମେ ସେଥିପାଇଁ ପିତା ମାତାଙ୍କର କଥା ମାନିବା ପାଇଁ ନାରାଜ। ଦିନ ସମୟ ଥିଲା, ଆମମାନେ କଣ କରୁଥିଲେ ନା ବାପ ମାଙ୍କ ଇଚ୍ଛାରେ ଆମେ ଚାଳିତ ହଉଥିଲେ। ଆଉ ଏବେ ସମୟକୁ ଲକ୍ଷ୍ୟ କରନ୍ତୁ ଯେ ପିଲାଙ୍କର ଇଚ୍ଛାରେ ଆମକୁ ଚାଳିତ ହେବା ପାଇଁ ପଡୁଛି। ପିଲାମାନେ ଯାହା କହୁଛନ୍ତି ଆମେ ସେଇଥିରେ ଯିବା ପାଇଁ ପଡୁଛି, କାହିଁକି ନା ଆଉ ବାପ ପୁଅ ବା ଆଉ କାହା ପାଖରେ ଭୟ ନାହିଁ। ସମସ୍ତେ ନିଜକୁ କଣ କଲେଣି ନା ଜ୍ଞାନୀ ବୋଲି ମନେ କଲେଣି। ଆଉ ଯୋଉମାନେ ପରମେଶ୍ୱରଙ୍କୁ ବା ଗୁରୁଜନ ଲୋକଙ୍କୁ ଭୟ କରନ୍ତି, ସେ ନୂତନ ନୂତନ ଜ୍ଞାନରେ ସେ କଣ ହୁଅନ୍ତି ନା ପରିପୂର୍ଣ୍ଣ ହୁଅନ୍ତି। ମୋର ପ୍ରିୟ ମାନେ, ଯୋଉମାନେ ପ୍ରଭୁଙ୍କୁ ଭୟ କରନ୍ତି ସେ ମଧ୍ୟ କୁକ୍ରିୟା ତ୍ୟାଗୀ ହୁଏ ଆଉ ଉତ୍ତମ ବୁଦ୍ଧି ପାଏ। ଆଜି ଆମମାନଙ୍କ ପରମେଶ୍ୱରଙ୍କୁ ଭୟ କରିନାହୁଁ ବୋଲି ଖାଲି ମୁଖରେ କହୁଛ, ପ୍ରଭୁ ମୁଁ ତୁମକୁ ଭୟ କରୁଛି ଭୟ କରୁଛି। ଆମେ ବାସ୍ତବରେ ଆଜି ପର୍ଯ୍ୟନ୍ତ ପ୍ରଭୁଙ୍କୁ ଭୟ କରିନାହୁଁ ବୋଲି ଆମ ପାଖରେ ଯୋଉ ଗୁଡାକ ବିଷୟ ବିଚଳିତ ବିଷୟ ଅଛି, ତାକୁ ଆମେ ଛାଡି ପାରୁନେ। ଆଉ ଯୋଉ ଦିନ ପରମେଶ୍ୱରଙ୍କୁ ଭୟ କରିବା ଆରମ୍ଭ କରିଦେବା, ଦେଖିବେ ଆପଣ ମାନେ ପରମେଶ୍ୱରଙ୍କ ଜ୍ଞାନରେ, ପରମେଶ୍ୱରଙ୍କର ଆଶୀର୍ବାଦରେ ଆପଣ ପରିପୂର୍ଣ୍ଣ ବା ଆପଣ ଯିଏ ଯୋଉ ଏରିଆର ଲୋକ ହୁଅନ୍ତି ନା କାହିଁକି, ଜଣେ ଜଣେ ଅନ୍ୟମାନଙ୍କ ନିମନ୍ତେ ଆଶୀର୍ବାଦର କାରଣ ବ୍ୟକ୍ତି ହୋଇ ଆପଣ ମାନେ ଛିଡା ହେବେ। ଆଉ ଯୋଉମାନେ ପରମେଶ୍ୱରଙ୍କୁ ହୃଦୟତାର ସହିତ ଭୟ କରନ୍ତି, ମୋର ପ୍ରିୟ ମାନେ, ଆମେ ଯାହା ନ ଭାବିଥିବା ସେ ଆମମାନଙ୍କର ଜୀବନରେ ତାହା କଣ କରନ୍ତି ନା ପରିପୂର୍ଣ୍ଣ କରନ୍ତି। ମୋର ପ୍ରିୟ ମାନେ, ଆଉ ଯୋଉମାନେ ପରମେଶ୍ୱରଙ୍କୁ ଭୟ କରିଅଛନ୍ତି ସେମାନଙ୍କୁ ପ୍ରଭୁ ଉନ୍ନତ କରିଅଛନ୍ତି। ଯୋଉ ଉନ୍ନତ ବି ଆମମାନେ ଯେତିକି ତାଙ୍କୁ ଭିଡିକି ତଳେ ପକେଇବାକୁ ଚେଷ୍ଟା କରିବା ଅନ୍ୟ ବିଷୟ ନେଇକି, ଅବିଚଳିତ ବିଷୟ ନେଇକି, ଆମେ ତାକୁ କେବେ ହେଲେ ବି ତଳେ ପକେଇ ପାରିବା ନାହିଁ। ପରମେଶ୍ୱର ଯାହାକୁ ହସ୍ତ ଧରିକି ଯୋଉ ବ୍ୟକ୍ତି ଭୟ କରେ, ସେ କଣ କରନ୍ତି ନା ସେଇ ବ୍ୟକ୍ତି ମାନଙ୍କୁ ସେ ଉନ୍ନତ କରନ୍ତି। ଯୋଉ ଉନ୍ନତ ଦେଖିକି ଆଜି ଆମମାନେ ନିଜେ ନିଜେ ଗୋଟାଏ ଈଶ୍ୱର ସନ୍ତାନ ହେଇ ମଧ୍ୟ ଆମେ ଅନ୍ୟର ସଫଳତା ଦେଖିକି ଆମେ ଖୁସି ହେଇପାରୁନାହୁଁ। ମୋର ପ୍ରିୟ ମାନେ, କାହିଁକି ନା ଆଜି ଆମମାନଙ୍କ ମଧ୍ୟରେ ଈଶ୍ୱର ଭୟ ନାହିଁ। ଆଉ ଈଶ୍ୱରଙ୍କ ଭୟ ଯଦି ଥାଆନ୍ତା, ତାହେଲେ ଆମେ ଈଶ୍ୱରଙ୍କ ବିରୁଦ୍ଧରେ, ପିଲାମାନଙ୍କ ବିରୁଦ୍ଧରେ ଆମେ କେବେ ହେଲେ ବି ଯାଇନଥାନ୍ତେ। ମୋର ପ୍ରିୟ ମାନେ, ଏଇ ସବୁ କାର୍ଯ୍ୟ ଯୋଉ ଜଗତର ଦାୟିତ୍ୱ ପରମେଶ୍ୱର ଆମକୁ ଦେଇ ଅଛନ୍ତି, ମୋର ପ୍ରିୟ ମାନେ, ଯଦି ଆମେ ଏଇ ପ୍ରକାର ଦାୟିତ୍ୱ ଲିଭେଇବା, ତାହେଲେ କୁହନ୍ତୁ ପ୍ରଭୁ କଣ କେବେ ସନ୍ତୁଷ୍ଟ ହେବେ ନା ଆମମାନଙ୍କୁ ଆଶୀର୍ବାଦ କରିବେ, ନା ଆମମାନଙ୍କର ଜୀବନର ଦୁଃଖ ଦୁର୍ଦଶାକୁ ରୋଗକୁ ସେ ଆମମାନଙ୍କ ଠାରୁ ଦୂରେଇକି ନେବେ? କେମିତି ଆମମାନଙ୍କୁ ସେ ସବୁ ଦୂରେଇବ? ଦେଖନ୍ତୁ ଆଜି ସବୁ ପରିବାରକୁ ଲକ୍ଷ୍ୟ କରନ୍ତୁ, ସବୁ ପରିବାରରେ ଯେମିତି ନାହିଁ ଯେମିତି ହେଲେ ବି ରୋଗୀରେ ଥିବେ, ଅଭାବରେ ଥିବେ, ଟେନସନରେ ଥିବେ, ଅଶାନ୍ତିରେ ଜୀବନ ବିତୁଛି। କାରଣ ଆମମାନଙ୍କ ପାଖରେ ଆଜି ପ୍ରଭୁ ଭୟ ନାହିଁ, ପ୍ରଭୁଙ୍କର ପ୍ରେମ ନାହିଁ, ପ୍ରଭୁଙ୍କର ଏକତା ନାହିଁ। ପ୍ରଭୁଙ୍କ ଠାରେ ଆମେ ଯୋଉ ଆନନ୍ଦ ପାଇବା କଥା, ଆମେ ସବୁ କିଛି କରିସାରିଲା ପରେ ମଧ୍ୟ ସେ ଆନନ୍ଦ ଆମେ ପାଇପାରୁନାହେଁ। ମୋର ପ୍ରିୟ ମାନେ,
गर्व गोटे प्रकार विषय अटे जो गर्व को प्रभु निजे घृणा करुथिले से निजे ईश्वर होई मध्य ईश्वर होई मध्य राजांकर राजा जी कि जहांकर स्वर्ग जहार सिंहासन पृथ्वी जहार पादपीठ से परमेश्वर निजे हेई सी आम पाई से कौन कले दास हेई गले आम पाई से कौन कले ना अन्य मानक पाखरु निंदार कथा सुनिले से आम मानक पाई केते कष्ट उठेइछंती आमे ताहांकर संतान अटु मोर प्रिय माने आमे किछि तो कोनोसी जेकोनोसी तांकर जो आम प्रति थिबा बाइबल आमे पढुचे ताहांकर वाक्य को ताहांकर आज्ञा को आमे आजीवंत पढ़ी कि सुधा जानी कि सुधा मध्य आमे कोनोसी विषय रे बाध्य होई मानि पारुने मोर प्रिय माने किते बड़ दुखर विषय देखंत चिंता करंतो आज पर्यंत आमे बाध्य होई पाने कि मानि पाने गर्व द्वारा मोर प्रिय माने आमे किछि करि परिबा नाही निजर टैलेंट को नै कि बा मु आज प्रभु को ठारे मोर आज पदवी अछि मु आज प्रभु पई एते सुंदर वाक्य कहूची मु अन्यर वाक्य काई सुनिबी अन्यर आराधना काई शामिल हेबी एमती बेले बेले हम माइंड रे पसी आसुची मोर प्रिय माने जहार वाक्य भलो लागुची मु तो रहिबी जहार वाक्य नाही नाही एमती भी आसुची हम मानकर मन रे काहे के आसुची ना निजर शैतानिक गर्व आम मानक हृदय कौन होउची ना जागरण होउची जहा फल रे ए सब विषय हम माइंड को कौन करछि ना पसी जाउची मोर प्रिय मान ईश्वर को वाक्य ईश्वर ही कथा कहती ताहाकर संतान मानक माध्यम रे मोर प्रिय माने आमे आजी सेही आम मानकर हृदय ए सब गुण थिबारु आमे एक हे रही पारु नाही ना मंडल रही पाछ ना जूम रे ना पारिवारिक रे कोठ भी आमे शांति रे रही पारु नाही गर्व नहीं सब नष्ट हो जाउछ मोर प्रिय माने कଳି लगातु जेते कଳି लगाउछंती लगातु मोर प्रिय माने संपर्क तुटिबनी किबा मंडली नष्ट हबनी किबा कଳି रे कोनोसी विच्छेद हुए ना जति आमाने कଳି लगी जति मन भितर गर्व नहीं आसुचे ना से गर्व द्वारा सब किछि नष्ट हो जिवो मनुष्यर गर्व कोन करे ना भावना को नष्ट करे जो भावना आमानकर मन रे अछि से सब नष्ट कर देइ थाई गर्व आमे समस्ते जानिचु कारण गर्व सकाशु आमे कौन से बाहर कथा कहबानी आमे से बाइबल विद्या कथा कहबा गर्व सकाशु लुसिफर ईश्वरंकर विरुद्धाचरण कला खाली गर्व ना से मनीष मारिथिला ना कौन से पाप कार्य करिथिला खाली गर्व करबा सकाशु से कौन हैला पतन हे गला मोर प्रिय माने पूरा प्रभुता को तले पकई देले पूरा काटी के तले पकई देले खाली आत्मिक गर्व पाए आज मनुष्य भिन्न भिन्न विषय को नहीं गर्व करे मोर प्रिय माने भिन्न भिन्न विषय को नहीं मोर कहबा दरकार नहीं आपण माने समस्ते जानि छंती मोटो ज्ञानी माने अछंती समस्ते जानि छंती के रूप नहीं गर्व करूची तो के धन पाई गर्व करची निजर ज्ञान पाई अनेक विषय पाई भलो वक्ता अटे प्रभु को सेवा भलरे करूची विभिन्न विषय अछि मोर प्रिय माने सब पर भी आमे देखिबा जे बाइबल एक गर्व विषय रे आहुरी गोटे गर्व विषय लेखा अछि बाइबल रे ता हेउची आत्मिक गर्व गोटे थाए मु भल प्रार्थना करूची मो प्रार्थना रे लोक सुस्थ होई जिवे मु भल वाक्य दउची मो वाक्य सुनि के लोक माने मन परिवर्तन कर देबे एमती भी अछि किंतु लोक तार 18 अध्याय आपण माने पढिथिबे जानिथिबे दुई जण व्यक्ति मंदिर को गले प्रार्थना करिबा पाए जने कौन थिला फारुसी आउ जने कौन थिला करग्राही किंतु ए दुई जन को प्रार्थना रे फारुसी को आत्मगर्व केमिति थिला मोर प्रिय माने आपण माने जानि छंती फारुसी दंडायमान होई आपण निकट रे से कौन करूथिला एही प्रकार प्रार्थना करिबा को लागिला हे ईश्वर मु तुमको धन्यवाद दउची जे मु अन्य समस्त लोक परी कौन करे ना अत्याचारी अधर्मकारी बेबिचारी किंबा परग्राही परी सुधा नुहे बोली कहू से पढ़िले जना पड़िबो मु से पदाल समय हे गेलानी पढ़ु नाही मु सप्ताह रे दुई थर
कौन करुची पर उपकार करुची मोर समस्त आय 10 मास मु दान करुची एमती से प्रार्थना करबा पई लागिला मोर प्रिय माने निजर आत्मिक गर्व पई भी आमे प्रभु कटार हृदय खोली प्रार्थना करि पारने मोर प्रिय माने गर्व एते माने देखंतु गर्व की विषय सब नष्ट कर दोची मोर प्रिय माने ईश्वर को पाखरु भी आम को गर्व कौन करुची ना दूरे दउची एठार फारूसी कौन कहूची तार प्रार्थना द्वारा तार आत्म गर्व कौन कहूची से प्रकाश करुची आउ तार निजर जीवन को अन्य मानक ठारू केते जे उत्तम आउ से केते धार्मिक यह से निजे निजे प्रशंसा करुची किए तार प्रशंसा करूना से निजे निजे प्रशंसा करुची दान देउची उपवास प्रार्थना करुची मो अत्याचारी नुहे से निज चिंताधारा गर्व परिपूर्ण थिला मोर प्रिय माने निज चिंताधारा से निज निज कहूची मु प्रभु मो अत्याचारी नुहे कि किछि भी नुहे ता निज चिंताधारा से कहूची बेले बेले आम मन रे ए निज निज चिंता आम मन रे आसे मु पूरा धार्मिक मु अन्य मान हाथ रे भल सुसंपर्क रखिची मु भल प्रार्थना करे मो प्रार्थना द्वारा अनेक लोक सुस्थ हुअंती किंतु आमे जानिबा दरकार मोर प्रिय माने सही प्रार्थना जदि प्रभु नथिबे हम सहित सही प्रार्थना जदि परमेश्वर हमको आशीर्वाद करि नथिबे ताले कुहंतु आमे निजे जेते प्रार्थना कले आमे केबे सुस्थ करि परिबा कि जो प्रार्थनाटा आमे करिबा नम्रतार सहित लुहर सहित जदि प्रभु आम सहित थिबे ताहले से प्रार्थना निहाती सफल परमेश्वर करंती ताहाकर संतान मानक माध्यरे किंतु आमे बेले बेले भूली जाऊ फारूसी परी कहबा को लागू जे मु प्रार्थना कली से सुस्थ हैला मु प्रार्थना कली तार ए विषयटा परिपूर्ण हैला ये कही कही आज सेवा कार्य लेवल कौन करी बढ़िबा अपेक्षा आत्मिक दिगरे कौन होची नष्ट हो जाउची मु सबुतरे परिपूर्ण मोर सब क्वालिटी अच्छी आम पाखर आज प्रार्थना जिते आम मैंने करुचे आज नम्रता नहीं प्रार्थना भी नम्रता नहीं आम मान पाखे मोर प्रिय माने किंतु सब पर मोर प्रिय माने प्रभुकर दया प्रभुकर अनुग्रह आम सहित अच्छी बोली सी आमर सब परिस्थिति रे आमको लज्जित हवा दौना आम मन गर्व पाई भी लज्जित हवा दौना आमर भूल पाई भी लज्जित हवा दौना आम ईश्वर को लोक मान विरुद्ध छिड़ा हेले भी आम मान सी लज्जित हवा देना किंतु समय दौरान मोर प्रिय माने छिन्न भिन्न करने आगु आम जो एक ईश्वर संतान अटू से एक ईश्वर संतान हिसाब से आम समस्ते सत्य आत्मा नम्रतार एकत्र भाव परमेश्वर कौन करबा दरकार अच्छी सेवा करबा दरकार अच्छी कौन सी विषय बाहर विषय आसिले भी आमे विचलित न होई कि आम माने विश्वास सहित धैर्यर सहित आम माने कौन करिवार अच्छी परमेश्वर कोठारे प्रार्थना करिवार अच्छी आंठेबार अच्छी गर्व करी करी मोर प्रिय माने आमे किछि साधन करि परिबा नाही अन्य विरोध रे गपी गपी आमे केबे सेवा जीवन को उन्नति करि परिबा नाही समस्यार बोझ को आमे मुंडे मुंडे केबे आम माने सेवा जीवन रे सक्सेस हेई परिबा नाही आमे जदि आज प्रभु को सेवा रे सक्सेस होहा पई चाहू ता गोटाय विषय आम मान पाखे रहिबा दरकार एकता प्रेम समस्त साथ सुसंपर्क आउ जो बाहर विचलित विषय को आम माने निजे आलोचना न करी विचलित विषय को आनी मंडली रे गृह रे आम मानकर जो मीटिंग मानक रे न आनी आम मान को समाधान करिवार अछि से विचलित विषय गुड़ा कथार आम आलोचना न करिकी आम एकतार सहित परमेश्वर ये दुदिन समय आम माने कौन करिवार अछि सेवा उपासना करिवार अछि एबे प्रभु अनुग्रह करि अछंती आज प्रात समय आरंभ करी रात्रि पर्यंत अहरह से वाक्य कौन पाई एति जुम गुड़ा करे आमे सदा सर्वदा वाक्य शुणुचे कहीं से चाहूंती
ମୋର ସନ୍ତାନ ମାନେ ଆଜି କୌଣସି ବିଷୟରେ ବିଚଳିତ ନ ହୋଇ, ଆତ୍ମିକ ଗର୍ବ ନ ହୋଇ, ଅନ୍ୟର ବିରୁଦ୍ଧରେ ନ ଯାଇ, ପ୍ରେମର ସହ ମୋର ସନ୍ତାନ ମାନେ ଏକତାରେ, ଭରସାରେ, ବିଶ୍ୱାସରେ ସେଇ ଏକ ଈଶ୍ୱରଙ୍କ ଠାରେ ସେ ବିଶ୍ୱାସ କରି ଜୀବନ କାଟନ୍ତୁ। ଆମମାନଙ୍କର ଜୀବନରେ ଯାହା କିଛି ବିଚଳିତ ଅଛି, ଯାହା କିଛି ଅଭାବ ଅଛି, ପ୍ରଭୁ ସବୁ ପୂର୍ଣ୍ଣ କରୁଛନ୍ତି, କରିବେ ମଧ୍ୟ। ଆମକୁ ଅପେକ୍ଷା କରିକି ଜ୍ଞାନର ସହ, ବୁଦ୍ଧିର ସହ, ଆମମାନଙ୍କୁ ଭୟର ସହ ପ୍ରଭୁଙ୍କୁ ଅପେକ୍ଷା କରିବା ପଡ଼ିବ। ମୋର ପ୍ରିୟମାନେ, ଆମମାନେ ଯଦି ବାଇବେଲ ନ ପଢିବା, ଉତ୍ତମ ଜ୍ଞାନ ପାଇବା ନାହିଁ। ମୋର ପ୍ରିୟମାନେ, ଈଶ୍ୱରଙ୍କ ବାକ୍ୟ ପଢିଲେ ଯାଇକି ଆମମାନଙ୍କ ମନରୁ ଏସବୁ କୁକଥା, ଅନ୍ୟ ବିରୁଦ୍ଧରେ ଉଠିବା, ପୁଣି ବିଚଳିତ ବିଷୟ ସବୁ ଆମେ ବୁଝିପାରିବା। ଆମମାନଙ୍କୁ କିଏ ବୁଝେଇଲେ ଆମେ ବୁଝିପାରିବା ନାହିଁ। ଯେ ପର୍ଯ୍ୟନ୍ତ ଆମେ ନିଜକୁ ନିଜ ନ ବୁଝିଛେ, ଯେ ପର୍ଯ୍ୟନ୍ତ ସତ୍ୟ ବାକ୍ୟ ପଢିକି ଆମେ ସେ ସତ୍ୟର ଅନୁସନ୍ଧାନ ନ କରିଛେ, ଆମକୁ ଅନ୍ୟ ଜଣ ଯେତେ ବାଇବେଲ ବିଷୟରେ ବୁଝାଉ, ଯେତେ ପବିତ୍ରତା ବିଷୟରେ ବୁଝାଉ, ଯେତେ ଏକତା ବିଷୟରେ ବୁଝାଉ, ଯେତେ ପ୍ରେମ ବିଷୟରେ ବୁଝାଉ, ଯେତେ ପରିତାଣ ବିଷୟରେ ବୁଝାଉ, ଆମେ ବୁଝିପାରିବା ନାହିଁ। ତେଣୁକରି ମୋର ପ୍ରିୟମାନେ, ଭୟର ସହିତ ଯଦି ଜ୍ଞାନ ଆମମାନଙ୍କୁ ହାସଲ କରିବାର ଅଛି, ଯଦି ସିଏ ସେଦିନ ଯୋଉ ପ୍ରକାର ପ୍ରାର୍ଥନା କରୁଥିଲା ପାରୁଛୁ ସେ ପ୍ରକାର ମନ ନ ନେଇ ଆମେ ସଦାବେଳେ ପ୍ରଭୁଙ୍କ ଠାରେ ନିଜକୁ ନମ୍ର କରି, ହୀନ କରି, ଆମମାନେ ଯେତେବେଳେ ପରମେଶ୍ୱରଙ୍କ କଥାକୁ ଯିବା, ପ୍ରଭୁ ସେ ହୀନ ଅବସ୍ଥାରେ ଆମମାନଙ୍କୁ ସେ ଉଠାଇବେ। ସେ ନମ୍ର ଲୋକଙ୍କୁ ଉଠେଇବା ପରମେଶ୍ୱର ଅଟନ୍ତି। ସେ କେବେ ଆମମାନଙ୍କୁ ଦୂରେଇ ଦେବେ ନାହିଁ କି ଦୂରଉ ଦଉନାହାନ୍ତି। ଆଜି ବି ଆମର ସବୁ ବିଷୟ ଜାଣିକି ବି ସିଏ ଆମକୁ ଦୟା କରୁଅଛନ୍ତି, ଅନୁଗ୍ରହ କରୁଅଛନ୍ତି। ତାଙ୍କ କୃପାରେ ସେ ଆମମାନଙ୍କୁ ପ୍ରତିଦିନ ନୂତନ ନୂତନ ସକାଳରେ, ନୂତନ ଆନନ୍ଦରେ ସେ ପରିପୂର୍ଣ୍ଣ କରୁଅଛନ୍ତି। ମାନେ ତେଣୁ କରିକି ମାନେ କୌଣସି ବିଷୟରେ ବିଚଳିତ ନ ହୋଇ ସବୁ ବିଷୟରେ ପରମେଶ୍ୱରକୁ ଧନ୍ୟବାଦ ଦବା। ଆମମାନଙ୍କର ଜୀବନରେ ଯାହା ବିଚଳିତ ବିଷୟ ଆସୁଛି, ଆମେ ତାକୁ ଆଲୋଚନା ନ କରି ପ୍ରାର୍ଥନାର ସହ, ନିବେଦନର ସହ ପରମେଶ୍ୱରଙ୍କ ସମ୍ମୁଖରେ ଆମକୁ କଣ କରିବାର ଅଛି ନା ଦଣ୍ଡାୟମାନ ହବାର ଅଛି। ପ୍ରଭୁ ନିଶ୍ଚିନ୍ତ ସେ ସବୁ ବିଷୟରେ ଆମମାନଙ୍କୁ ପରିପୂର୍ଣ୍ଣ କରିବେ। ସମସ୍ତଙ୍କୁ ପ୍ରିୟ ସୁଯୋଗ ଦେଇଥିବାରୁ ବହୁତ ଆଜ୍ଞା ଧନ୍ୟବାଦ। ଆମର ଯାହା ଭୁଲ ହେଇଛି ମତେ କ୍ଷମା କରିବେ। ପ୍ରଭୁଙ୍କ ଦାସୀଙ୍କୁ ବହୁତ ଧନ୍ୟବାଦ ଦିଏ। ଅତି ସୁନ୍ଦର ବାକ୍ୟ ଥିଲା। ଖ୍ରୀଷ୍ଟୀୟ ଜୀବନରେ ବିଚଳିତ ନ ହେବା। ହୁଏତ ଆମମାନେ ବେଳେବେଳେ ବିଚଳିତ ମନ ଆସିଥାଏ, କାହିଁକିନା ଯେତେବେଳେ ଜ୍ଞାନ ଅଧିକ ହୁଏ ସେତେବେଳେ ଜଗତର ବିଷୟକୁ ଚିନ୍ତା କରିଥାଉ ଏବଂ ଅନ୍ୟର ବିଷୟକୁ ମଧ୍ୟ ଅନେକ ପ୍ରକାର କରିଥାଉ, ଯଦ୍ୱାରା ଶୈତାନ ଆମମାନଙ୍କର ଆତ୍ମିକ ଜୀବନକୁ ନଷ୍ଟ କରିଥାଏ। ଯାହା ପ୍ରଭୁଙ୍କ ଠାରୁ ଆମମାନେ ପାଇଥାଉ ସେ ଆତ୍ମା ଗୁଡ଼ିକ, ତାହା ନଷ୍ଟ ହୁଏ। ଆଜି ଅତି ସୁନ୍ଦର ବାକ୍ୟ ପ୍ରଭୁଙ୍କ ଦାସୀ ଆମମାନଙ୍କୁ ଉଦାହରଣ ସହିତ ବୁଝାଇଛନ୍ତି। ଆମମାନେ ଯେପରିକି ଅନ୍ୟକୁ ବିଚଳିତ ନ କରିବା, ନିଜେ ମଧ୍ୟ ବିଚଳିତ ନ ହେବା। ଯେତେବେଳେ ପ୍ରଭୁଙ୍କୁ ଆମମାନେ ଭୟ କରିବା, ସେତେବେଳେ ଆମମାନଙ୍କ ଭିତରେ ଏକ ପବିତ୍ର ଆତ୍ମାଙ୍କର ଅଭିଷେକର, ଯେପରିକି ଆମମାନେ ସମସ୍ତଙ୍କ ସହିତ କିପରି କଥା କହିବା, ପବିତ୍ର ଆତ୍ମା ଆମମାନଙ୍କୁ ସେ ଜଣାଇବେ। ଆମମାନଙ୍କର ମୁଖକୁ ସେ ସରଳ କରିବେ। ଯେଉଁ ବ୍ୟକ୍ତି କି ସରଳ ମନ, ସରଳ ହୃଦୟରେ କଥା କୁହେ, ପ୍ରଭୁ ତାଙ୍କୁ ଦୃଷ୍ଟିପାତ କରିବେ, ପ୍ରଭୁ ପରିବାରକୁ ଆଶୀର୍ବାଦ କରିବେ। ଆଜି ଅତି ସୁନ୍ଦର ଭାବରେ ପ୍ରଭୁଙ୍କ ଦାସୀ ବାକ୍ୟ କହିଲେ। ସେହି ବିଷୟ ଗୁଡ଼ିକ ଆମମାନେ ଅନେକ ପ୍ରଭୁଙ୍କ ଦାସୀମାନଙ୍କ ଠାରୁ ଶୁଣିଅଛୁ, କିନ୍ତୁ ପ୍ରଭୁଙ୍କ ଦାସୀ ଆଜି ଯାହା କହିଲେ ହୁଏତ ଅନେକଙ୍କ ଜୀବନରେ ତା ଘଟିଅଛି। ଆମମାନେ ଦେଖୁଅଛୁ, ମାନେ ଯେଉଁମାନେ କି କହିବା ସମୟରେ କି ଭାବିବା ସମୟରେ ପବିତ୍ର ଆତ୍ମା ତା ଜଣାନ୍ତି। ଆଜି ଅତି ସୁନ୍ଦର ଭାବରେ ପ୍ରଭୁଙ୍କ ଦାସୀ କହିଲେ, ଯେତେବେଳେ ସେ ବିଚଳିତ ବିଷୟକୁ କହିଲେ, ମୁଁ ତାହା ଅନୁଭବ କରିଲି। କାରଣ ଅନେକଙ୍କ ଜୀବନରେ ବହୁତ କିଛି ଜ୍ଞାନ ଯେତେବେଳେ ବଢ଼େ, ସେହି ସମୟରେ ସେମାନଙ୍କର ଯେଉଁ ଆଶୀର୍ବାଦ, ପ୍ରଭୁଙ୍କ ଠାରୁ ଯେଉଁ ଅନୁଗ୍ରହ ପାଆନ୍ତି, ତାହା ସେମାନେ ଅରାନ୍ତି। ସେମାନେ ନିଜେ ବି ଜାଣିପାରନ୍ତି ନାହିଁ ଆମମାନେ କାହାକୁ କ'ଣ କହିବା ଉଚିତ, ନ କହିବା ଉଚିତ। ତାହା ସେମାନେ
ସେହି ସମୟରେ ସେଇ ପବିତ୍ର ଆତ୍ମାଙ୍କର ଅଭିଷେକକୁ ସେମାନଙ୍କୁ ହରାନ୍ତି ଯଦ୍ୱାରା ସେମାନଙ୍କର ମୁଖରେ ସେମାନେ ବାରମ୍ବାର ଅନ୍ୟର କଥାକୁ ହିଁ ସେମାନେ ଅଧିକ ଭାବନ୍ତି, କିନ୍ତୁ ପ୍ରଭୁଙ୍କର ବିଷୟକୁ ସେମାନେ ଭାବନ୍ତି ନାହିଁ। ପବିତ୍ର ଆତ୍ମାଙ୍କର ବିଷୟକୁ ଅଧିକ ଗୁରୁତ୍ୱ ସେମାନେ ଦେଉନଥାନ୍ତି। ପବିତ୍ର ଆତ୍ମାଙ୍କ ବିଷୟରେ ସେମାନେ ଆଲୋଚନା କରିନଥାନ୍ତି। ଏହି ସୁନ୍ଦର ବିଷୟ ପ୍ରଭୁଙ୍କ ଦାସୀ ଆଜି ଉତ୍ତମ ଭାବରେ ଆମମାନଙ୍କୁ ସେ କହିଅଛନ୍ତି। ସମସ୍ତେ ମଧ୍ୟ ଏ ବାକ୍ୟରେ ଆମମାନେ ଆଶୀର୍ବାଦ ପାଇଅଛୁ, ଯେପରି ଏକ ସଚେତନ ଜୀବନ କାଟିବା, ଯେଉଁଦ୍ୱାରା ଆମମାନେ ପ୍ରଭୁଙ୍କୁ ଭୟ କରି ଆମମାନେ ତାହାଙ୍କ ପଥରେ ଯେପରି ଆଗକୁ ବଢ଼ିବା। ପ୍ରଭୁଙ୍କ ଦାସୀ ପ୍ରଚୁର ମାତ୍ରାରେ ପ୍ରଭୁ ଆଶୀର୍ବାଦ କରନ୍ତୁ। ତାଙ୍କ ସେବା କ୍ଷେତ୍ରରେ ମଧ୍ୟ ପ୍ରଭୁ ପ୍ରଚୁର ଭାବରେ ପରିବାର ସହିତ ଯେଉଁ ସ୍ଥାନମାନଙ୍କରେ ଯେଉଁ ମଣ୍ଡଳୀମାନଙ୍କରେ ସେ ଯାତ୍ରା କରୁଅଛନ୍ତି, ସେବା କାର୍ଯ୍ୟରେ ଆଗକୁ ବଢ଼ୁଛନ୍ତି, ପ୍ରଭୁ ତାଙ୍କୁ ବ୍ୟବହାର କରିଅଛନ୍ତି। ତେଣୁକରି ପ୍ରଭୁଙ୍କ ଦାସୀ ଏକ ନମ୍ର ସରଳ ଭାବରେ ପ୍ରଭୁଙ୍କର ଦାସ ଦାସୀମାନଙ୍କ ସହିତ ଏକ ସହଭାଗିତାର ଏକ ସ୍ଥାପନ କରିଅଛନ୍ତି। ତେଣୁକରି ପ୍ରଭୁ ତାଙ୍କୁ ଆଶୀର୍ବାଦ କରନ୍ତୁ। ଆଜିର ବାକ୍ୟ ଅନୁଯାୟୀ ପ୍ରଭୁଙ୍କ ଦାସୀଙ୍କ ପାଇଁ ପ୍ରାର୍ଥନା କରୁଥିବା ଏବଂ ଆରାଧନା କରୁଥିବା ଦାସୀଙ୍କ ପାଇଁ ମଧ୍ୟ ପ୍ରାର୍ଥନା କରୁଥିବା ଏହି ସମୟରେ ଉତ୍ସାହୀ ଅଛନ୍ତି, ସେ ପ୍ରାର୍ଥନାରେ ଆଗକୁ ଆମମାନଙ୍କୁ କଢ଼େଇ ନେଉଥିବେ। ଓକେ, ପ୍ରେଜ୍ ଲର୍ଡ। ଆସନ୍ତୁ ଆମମାନେ ଆଜିର ବାକ୍ୟ ନିମନ୍ତେ ଧନ୍ୟବାଦ ଦେଉଥିବା ଆମେ ସମସ୍ତେ ସମର୍ପିତ ହେବା। ପ୍ରଭୁ ଆମମାନଙ୍କୁ ଆଜିର ବାକ୍ୟରେ ଯେପରି ଆଜି ରାତିରେ ଆମମାନଙ୍କ ଏହା ଆତ୍ମିକ ଗୋଟେ ଆମମାନଙ୍କ ହାର ବୋଲି ଆମମାନେ ପାଇଅଛୁ, ସେଥି ନିମନ୍ତେ ଆମମାନେ ପ୍ରାର୍ଥନା ସହିତ ଏ ବାକ୍ୟକୁ ନିଜ ହୃଦୟରେ ଆମମାନଙ୍କୁ ମୁଦ୍ରାଙ୍କିତ କରିବା। ଆସନ୍ତୁ ପ୍ରାର୍ଥନା କରିବା। ହାଲେଲୁୟା, ହାଲେଲୁୟା, ହାଲେଲୁୟା। ଧନ୍ୟବାଦ, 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 ଧନ୍ୟବାଦ। ସର୍ବଶକ୍ତିମାନ ପରମେଶ୍ୱର ପ୍ରଭୁ, ତମେ ଯେଉଁମାନଙ୍କ ପ୍ରେମ କରିଅଛ, ଯେଉଁମାନେ ପ୍ରଭୁ ତମେ ମନୋନୀତ କରିଅଛ, ସେମାନେ ପ୍ରଭୁ କେବେ ବି ସେ ସମୟକୁ ଅରାନ୍ତି ନାହିଁ। ପ୍ରଭୁ ଏ ବାଇବେଲ ଷ୍ଟଡି ଫେଲୋସିପ୍ ସେବା କାର୍ଯ୍ୟକୁ ଏ ଜଗତର ଶେଷ ପ୍ରାନ୍ତ ପର୍ଯ୍ୟନ୍ତ ପ୍ରଭୁ ତମର ବାକ୍ୟ ପହଞ୍ଚିବା ପାଇଁ ଏହି ସୁନ୍ଦର ସୁଯୋଗ ତୁମେ ଆମମାନଙ୍କୁ ଦେଇଅଛ, ସେଥିପାଇଁ ଧନ୍ୟବାଦ କରୁଛୁ। ଆଜି ପ୍ରଭୁ ତମର ମନୋନୀତ ଦାସୀ ଅତି ସୁନ୍ଦର ଭାବରେ ଜ୍ଞାନ ତମେ ଦେଇଅଛ, ବୁଦ୍ଧି ଦେଇଅଛ। ଏ ପବିତ୍ର ଆତ୍ମା ତାଙ୍କ ମୁଖ ପାତ୍ରରେ ତମେ କଥା କହିଅଛ। ଆଜିର ବାକ୍ୟ ମନୁଷ୍ୟର ନିଜ ଜୀବନକୁ ସମୀକ୍ଷା କରିବା ପାଇଁ ଅତି ସୁନ୍ଦର ଭାବରେ ପ୍ରଭୁ ତମେ ଆମମାନଙ୍କୁ କଥା କହିଲ, ସେଥିପାଇଁ ଧନ୍ୟବାଦ ଦେଉଛୁ। ପ୍ରଭୁ, ଯେଉଁମାନେ ୟୁଟ୍ୟୁବରେ ଆଉ ଫେସବୁକରେ ଜୁମ୍ରେ ଆମମାନେ ଶୁଣିଅଛୁ, ନିଜ ଜୀବନର ପ୍ରଭୁ ଆଜିର ବାକ୍ୟ ଅନୁସାରେ ଯଦି ପ୍ରଭୁ ଆମମାନଙ୍କ ଜୀବନରେ ଅଛି, ତାହେଲେ ପ୍ରଭୁ ସମୟ ତାହୁ ତାହୁ ପ୍ରଭୁ ଆମମାନଙ୍କୁ ନିଜ ଜୀବନକୁ ଯେପରି ସମୀକ୍ଷା କରି ନିଜ ଅପରାଧକୁ ନିଜ ଭୁଲକୁ ପ୍ରଭୁ ସ୍ୱୀକାର କରି ତମ ପବିତ୍ର ପାଦ ତଳେ ପ୍ରଭୁ ଆମେ ଯେପରି ଆସିବୁ, ସେଥିପାଇଁ ତମେ ଆମମାନଙ୍କୁ ସାହାଯ୍ୟ କର। ପ୍ରଭୁ, ବିଶେଷ କରି ପ୍ରବୀଣା ସିଷ୍ଟରଙ୍କୁ ତମ ହସ୍ତରେ ରଖିଅଛୁ ବାପା। ପ୍ରଭୁ, ସେ ଦିନ ସାରା ତମ ନିମନ୍ତେ ସେ ଲଢ଼ାଇତ ଅଛନ୍ତି। ପ୍ରଭୁ, ଜଗତର କାର୍ଯ୍ୟକୁ ପରିତ୍ୟାଗ କରି ନିଜ ପରିବାରକୁ ପରିତ୍ୟାଗ କରି ପ୍ରଭୁ ତମ ନିମନ୍ତେ ସେ ପ୍ରଭୁ ସଦାବେଳେ ସମୟ ଦିଅନ୍ତି। ପ୍ରଭୁ ତାଙ୍କର ସନ୍ତାନମାନେ ପ୍ରଭୁ ତାଙ୍କ ପରିବାରକୁ ତମେ ସମ୍ଭାଳିଛ, ସେମାନଙ୍କୁ ପ୍ରଭୁ ତମେ ରକ୍ଷା କରୁଅଛ। ପ୍ରତ୍ୟେକ ଆବଶ୍ୟକତା ପ୍ରଭୁ ତମେ ଯୋଗାଇଅଛ, ସେଥିପାଇଁ ଧନ୍ୟବାଦ ଦେଉଛୁ। ଯେଉଁମାନେ ପ୍ରଭୁ ତମ ନିମନ୍ତେ ନିଜ ଜୀବନକୁ ସମର୍ପିତ କରନ୍ତି, ସେମାନେ ପ୍ରଭୁ ତାଙ୍କ ପରିବାରର ଯତ୍ନ ନେବା ପ୍ରଭୁ ତମେ ଦେଇଅଛ। ତମ ଦୂତମାନଙ୍କୁ ପଠାଇ ପ୍ରଭୁ ସେମାନଙ୍କୁ ତମେ ଯତ୍ନ ଦେଇଛ, ସେଥିପାଇଁ ଧନ୍ୟବାଦ ଦେଉଛୁ। ପ୍ରଭୁ, ଧନ୍ୟବାଦ ଦେଉଛୁ।
आज तुम दास्य ए प्रकार व्यवहार करुअछ प्रभु तुमर द्वितीय आगमन पर्यंत ए प्रकार विश्वास सहित प्रभु जेपरि से आगको वृद्धि पाइबे आत्मिक तम वाक्य आराधना प्रभु तम भय से जेपरि आगको बढ़े से प्रभु तमें दया कर तांको परिवार मध्य तमें जत्न नियो तांकर कोड़े देइतिबा संतान माने मध्य तमें आशीर्वाद करो बोली प्रार्थना करिअछि। विशेष कर आज प्रभु निरुपमा सिस्टर निमंते प्रार्थना करिअछि प्रभु जागतिकर कार्य सहित अनेक व्यस्ततार ताइकी मध्य आज अति सुंदर भावरे तम पवित्र पाद तले रही तम गौरव निमंते से आराधना करिअछन्ति प्रभु जो माने प्रभु तुमको भय करती तम सम्मान दियंती तम वाक्य को से माने जो माने मानती प्रभु जगतर कार्य को क्लांत को परित्याग करी प्रभु तम महिमा निमंते निज जीवन को उत्सर्गित करती ए आमाने जानी अच्छु प्रभु से प्रभु तमर दासी तमर मनोनीत संतान प्रभु प्रचुर भाव आशीर्वाद कर जागतिक कार्य मध्य प्रभु तमें आशीर्वाद कर तांको परिवार को तमें आशीर्वाद कर तांको सेवा कार्य जीवन रे मध्य आशीर्वाद कर प्रभु तांकर जागतिक कार्य बाहर फेरिबा पर्यंत प्रभु तमें जत्न नियो बोली प्रार्थना निवेदन करिअछि। प्रभु आज मत सविता अति सुंदर भाव प्रभु तमर मनोनीत संतान प्रभु आरंभ शेष पर्यंत से परिचालना करिअछन्ति प्रभु प्रभु तमें ज्ञान दियो बुद्धि दियो पवित्रात्मा तांको मुखपात्र तमें कथा कुह जेपरि प्रभु ए सेवा कार्य को तमर गौरव निमंते से दिया हेबे प्रभु ए सेवा कार्य मध्य तुलेबे से प्रभु तमें अनुग्रह कर बोले प्रार्थना निवेदन करिअछि। धन्यवाद होछि प्रभु आज जेते जन आमाने शुणिअछु प्रत्येक को नाम न धरिबा पूर्व तमें जानिछ समस्त को तमें प्रचुर भाव आशीर्वाद करिअछ। हमर मनोनीत दास होइतिबार प्रभु जो माने कष्ट रे दुख रे अभाव रे रोग रे प्रत्येक समस्या रे आसी अछंती प्रभु तमें दया कर से प्रति प्रभु से आवश्यकता तमें पूर्ण कर से क्रंधन को प्रभु तमें शुण बोली प्रार्थना करिअछु बाबा तमें दया कर प्रभु ए सेवा कार्य मध्य प्रभु दिन को दिन तमें वृद्धि करने तमें अनुग्रह कर अनेक आत्मा मान को प्रभु मनोनीत करने प्रभु तांको हृदय को तमें खोली दियो से शक्य को तमें खोली दियो बोली प्रार्थना करिअछु बाबा प्रभु ए सेवा कार्य केवल आम को निज प्रभु प्रभु महिमा निमंते आम निज को प्रशंसा निमंते नुहे किंतु प्रभु जेपरि शेष काल रे आम विनष्ट न हेबु निज हृदय को प्रभु जेपरि आम समीक्षा करी प्रभु ए समय को प्रभु तम निकटवर्ती हेबु से प्रभु तमें व्यवहार कर बोली प्रार्थना करिअछि। प्रभु जहाँ मागे नाई प्रभु प्रत्येक विषय तमें जाची प्रदान कर बोली प्रार्थना करिअछि। ए प्रार्थना शुणिल धन्यवाद जीशु को नाम रे प्रार्थना मागुअछि आमेन। आमे प्रभु शिखैतिबा प्रार्थना करिबा आया मन को स्वर्ग पिता तुम नाम पवित्र बोली माने तुम राज्य आसु जेपरि स्वर्ग रे से परि पृथ्वी रे तुमर इच्छा सफल हो आज आम को प्रयोजन आहार दियो आमे माने जेपरि आपण आपण अपराधी मान को क्षमा करिअछु सेहीपरि आम अपराध सब क्षमा कर परीक्षा आम को आण नाई मात्र मंदर रक्षा कर जन राज्य पराक्रम गौरव जुगे जुगे तुम्बर हो आमेन। एते बेले ईश्वरंकर प्रेम जीशुख्रीष्टंकर अनुग्रह पवित्र आत्मांकर सहभागिता एते बेले जीशुख्रीष्टंकर द्वितीय आगमन पर्यंत बाइबल स्टडी फेलोशिप जूम रे प्रभु प्रत्येक समय रे जड़ित होइतिबा तम संतान मानक प्रति आ प्रत्येक अनुपस्थित समस्त प्रति सदा बेड़ा मान सहित रही उपकार करंतु आमेन आमेन।
କେ ସମସ୍ତଙ୍କୁ ପ୍ରେଜ୍ ଦ ଲର୍ଡ। ପ୍ରେଜ୍ ଲର୍ଡ। ଆଜ୍ଞା ବିଶେଷ କରି ଦେହ ଆଜି ଭଲ ହେଲା ଆଜ୍ଞା। ହଁ ଟିକେ ଆପଣମାନଙ୍କୁ ପ୍ରାର୍ଥନାରେ